ທານມາໄດ້. ໂອ້ຍ ຊັກໄປຫາຜູ້ໃດ. ຂ້ອຍຍັງຄາໃຈຢູ່ນະ ວ່າຂ້ອຍນະໄປຍັກຍອກເງິນເພິ່ນ ຍັກຍອກເງິນ ຂອງມັນບໍ່ຮອດດອກພັນນະ ຫຼືວ່າບໍ່ຮອດດອກ 2000 ຊື້ແຕ່ລະເທື່ອນະ ມັນເອົາເງິນເຂົ້າກະເປົາມັນວ່າຊະ. ຂ້ອຍຊິບອກໄວ້ໃຫ້ເດີ ເງິນພັນ 2000 ຄູ່ມື້ນີ້ແທບຊິບໍ່ໄດ້ມີຄ່າເລີຍ. ຂ້ອຍຊິໄປເອົານຳເພິ່ນເຮັດຫຍັງ? ລຳພັງເພິ່ນມາ ເພິ່ນຊື້ຢາກຊື້ກິນ ເພິ່ນຈ່າຍເບິດທຸກສິ່ງທຸກຢ່າງ. FC ກໍຂອບພະຄຸນຫຼາຍໆ ພີ່ນ້ອງ. ຂ້ອຍຊິໄປຄິດສັງ ຊິໄປຍັກຍອກເອົາເງິນ ເງິນເພິ່ນເທົ່າໃດ ເພິ່ນບໍ່ໄດ້ເອົາໂຍນໃຫ້ມົນເປັນໝື່ນໃດ. ເງິນພັນ 2000 ເພິ່ນແລກມາ ເພິ່ນກໍໃຫ້ເອົາ ນ້ອງມົນຈັດການ ຊື້ຂອງເລີຍ ຢາກກິນຂະໜົມຈີນນະ ຢາກກິນປານະ ຢາກກິນອັນນັ້ນອັນນີ້ນະ ກໍຊື້ຕາມເພິ່ນສັ່ງເນາະ. ຂ້ອຍບໍ່ໄດ້ໄປຊື້ນອກພາລະການ ນອກວ່າເຈົ້າຂອງຢາກ ວ່າຂ້ອຍຍັກຍອກວ່າຊັ້ນ ຢ່າມາເວົ້າໃສ່ຂ້ອຍ. ຢ່າມາໃສ່ຮ້າຍປ້າຍສີຂ້ອຍປານນັ້ນ ເຫັນວ່າກູບໍ່ມີກໍໄດ້. ເວົ້າເຫັນ ເວົ້າຫວານ ເຂົາເງິນໃຫ້ໄປຕະຫຼາດ ມຶງກໍຄົງຍັກຍອກເງິນວ່າຊັ້ນ. ເອົ້າ ກໍກູໄປນະ ກູຢາກກິນຫຍັງກູກໍຊື້ກິນແຫຼະ ມັນຈະຊິເປັນຫຍັງ ກໍຊື້ກິນນະສາວນ້ອຍ. ເງິນເພິ່ນເອົາໃຫ້ໄປຈ່າຍຕະຫຼາດແມ່ນບໍ່? ເຮົາຊິຊື້ເຂົ້າຕົ້ມຂະໜົມມາກິນ ອັນຊ່ຳອັນ 40 50 ບາດ ມັນກໍຊິເປັນຫຍັງແມ່ນບໍ່? ຢ່າມາໃສ່ຮ້າຍປ້າຍສີຂ້ອຍປານນັ້ນ ເຫັນວ່າກູບໍ່ມີກໍໄດ້. ກໍກູໄປນະ ກູຢາກກິນຫຍັງກູກໍຊື້ກິນແຫຼະ.